จะพี่ชื่อเยอะแต่เยอะแต่เดินจุกแค่พี่กวนแต่เดินจุกแค่พี่กวนว่าจะมีเวจิแม่อดูรู้กวนเฮ้ยเอ๊ะนี่เรียนอยู่ล่ะพี่เนี่ยเค้าไม่ได้อยู่ล่ะพี่ย่อยอ่ะลาดองมาซะลูกปีนก็ไม่ถั่วเค้าไม่อยู่นี่ไม่รู้ว่าลาดองมาฮะลาดองแม่รู้ชื่อป่ะเนี่ยอ่าอยู่ในหมัดเด้อรู้อยู่อะจวยสิอ่าครับเนี่ยตัวไม่ได้ทําลงเหล่าล่ะพอล่ะอะล่ะมั้ยล่ะอ่าไม่ได้ดอกไม่ได้ดอกเฮ้ยอ่ะสุดแล้วครับเนี่ยเราปาเซซวยอยู่เดี๋ยวเปลี่ยนวงให้ได้มั้ยเอออปาเซซวยกันก้าวนี่เอออ่ะเราต้องแล้วมั้ยเนาะโอเคโอเคว่าจะพี่ชื่อเยอะแต่เยอะตะเถียนจุแค่พี่กวนตะเถียนจุแค่พี่กวนว่าจะมีเวจิแม่อดูรู้အဘအားလုံးလာပြီလေလာပြီလေဘာလာလုံးကြာတော့ဟင်အင်ကြီးဖြူရင်းနဲ့ဓမြလာတိုက်ကြာဟမ်မင်းလည်းလာပြီလေညာနေတာဟုတ်အေးအားကြောင့်လာကတော့လေလောလောဖဲကတော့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 ရမှာပေါ့ဗျာတိုင်ကျွန်တော်ပြောမှဆိုမှရှင်ခွင့်လို့ကြပါဟာအေးမားနေမားနေပြီဟာမိုးကြီးလည်းပြည့်ကုန်တော့မှာတို့ကကတော့မှာလေတော့မှာလေမသိဘူးလေညာတော့ကျွန်တော်ကတော့မလို့လာတာကျွန်တော်တို့ကကိုယ်ဆရာအနေနဲ့ကတော့မလို့လာတာကတော့ကတော့啊他们呀给苏妈给我呀我俩一个叫尿一溜你的。没落了。啊今天尿变我们不弄呢啊今天尿变我们弄呢给到你苏先把你背离。ခမရကျင်းတည်ရမတော့နဲ့နော်ကျောတို့ကဒီနေ့စိတ်ကြီးတော်တော်ချပြီးတော့ခမရကိုလူကြီးနေနဲ့လာကြတော့မယ်ဆိုပြီးကျွန်တော်တို့ဖွဲကနေတိုင်ပင်ပြီးတော့လာတာဟုတ်တယ်နော်ခမရကျင်းတည်ရမတရားတော့နဲ့ဒီနေ့ကတော့လေဒီနေ့ကတော့အကျိုးသေးတောင်းမတော့နဲ့အကျိုးသေးတောင်းမတော့နဲ့ဒီမှာအချင်းညိုပြအောင်မတော့နဲ့အချင်းညိုပြအောင်မတော့နဲ့နော်ပြန်ကြတော့ပြန်ကြတော့အလိုလိုအိုက်ပြဲစေနော်ကတော့မပြန်ပြန်မှာမကတော့ပဲပြန်မှာပြန်ပါလေမလုပ်ရဲဟမ်ပြန်စီပါဘာလို့မပြောပြန်စီသူ့ပဲလေပြန်စုပေးမယ်တောင်းတော့မမုံကတော့မလာရှင်တောင်းမှန်တယ်နော်တက်လာပြန်ပါလေတောင်းမှန်တယ်ပြန်ယူသွားမှာနော်တောင်းမှန်ကတော့ကတော့ကတော့အဲဒီကတော့တော့ကြိုးအားကြောင်းနော်ဘယ်မပြီးရောမခေါ့ဟာဒါချင်းလာလာပြောလိုက်ကောင်းကောင်းဒါချင်းလာလာလို့မလုပ်နဲ့ခေါင်းပွဲသွားလိုက်မယ်တော်တော်တောက်တောက်လုပ်ပေးမယ်တော်တော်တောက်တောက်လုပ်ပေးမယ်ရွေးနေတော်တော်အောင်ထိုင်ထိုင်ပြန်ပြန်ရအောင်နေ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 အဲဆေးရဆေးရဆေးရအေးကရောက်ရောက်ပါမှာသူလူအေးပါအေးပါတော်တော်လို့အေးမင်းတို့လာကြတော့တာနော်ဟုတ်ပြီလာပြီကိုကိုပြန်ရပြန်ပြီပြန်ပြီကြော်ပြီကြော်ပါယူပြီဟဲ့ဟာကြော်ပါပြန်လာမကတော့မကောင်းရဘူးဘာလဲပိုက်ဆံနဲ့ပိုက်ဆံနဲ့ပိုက်ဆံတော့တပီးတော့လာကြအောင်ပြေးပြန်ရတယ်။အေး။ခပြပြပြဒီလိုတိုက်ကြတာတော့။ What to be cheese. တပည့်တွေကအများကြီးလာကြတော့ဝမ်းသာနေရာနေမှာပေါ့။ဒီပေါ်လေးဒီလိုတပည့်တွေကအများကြီးလာကြတော့လေ။ဝမ်းသာလုံးဆိုပြီးမျက်ရည်တောင်ကျနေရတယ်မှာ။ခင်ဗျားတော့ဝမ်းသာစရာကောင်းတဲ့ဒီကဘာမှာရှိနိုင်ဦးမှာလားဗျာ။ကဲပါလား။Yeah.